ตาเกียร์ชาโก้ดิแจกก็เลยซะไปแล้วซาลุยาเตียวซะตะสายนี่มาตะสายที่จ๋าเมเนาะอารมณ์แม่มิงลาပါရှင်ดีไซน์ก็รอจูรองอีสกาฟิชชิ่งเอ็กซ์เชนจ์ก็เลเวลวันมาชิปิ๊ดเตียวซะตะสายนี่ปอนเนาะไซน์นัมเบอร์ก็เอเกชินโนขอเลยตะแต่ใจซ้อมก็รอดิสเปเชียลเมรีเนเตอร์บีฟอเมซาลีจ๋ามาเมียวตีเลยเนี่ยทาซ่าได้เฉยมาซะเสร็จเลยปอนเนาะอ่าจ้องหมดใจตาตะชาเตียวหินนี่เลยยาเลยตะแต่ก็ดีไซน์ก็บ่รู้เนี่ยตั้วเป
ဆိုင်းရွေးကုန်တော့တရုတ်လိုအပြောများရောနည်းနည်းလေးမှားရင်စိတ်ရှိရှိနဲ့မှားတယ်ဒါပေမဲ့သူကဆိုင်းရဲ့ချောက်ကြီးမှားတော့အဲ့လိုစကားပြောစရာမလိုစားလို့ကလည်းတော်တော်ကောင်းတော့အားကြောင့်မို့အမြဲတမ်းတက်တက်လေးတောပြနေရပါတော့ရှားအောင်တဲ့ဒီလည်းရှိရယ်ဆိုင်းရဲ့အပြင်မှာစာရင်ဒီလိုမျိုးမီးလေးထုံးပေးထားပြီးတော့အဲ့လိုအမတီလမ်းမကြီးအောက်မှာစားရတဲ့အချိန်ကျတော့လေးလေးတစ်ဖြူဖြူနဲ့စားလို့ရပါတော